မိမညနေတုန်းကအိမ်ကိုဘသူလာသေးလဲတောင်းသားကဇနီးဖြစ်သူခင်ညိုကိုမေးလိုက်ခြင်းဖြစ်ပါတယ်နွားစာဆင်းနေတဲ့ခင်ညိုကဘသူမှမလာပါဘူးတော့ဘာဖြစ်လို့လဲငါမြောက်ပါကအပြန်ဝဲလာတဲ့အသားတွေတိုင်မာချိတ်ထားတာမရှိတော့လို့ကခွေးရီကြောင်တွေများဆွဲသွားတယ်ဆိုလေတမိတာရဲကြီးကအဲ့ဒါအင်္ဂိုလာရဲ့လူတွေဆဆနောင်နောင်နဲ့ပွားထားခဲ့သလားလို့အိုတော်စောနာကတားကိုတိတ်တုံးလာအောင်အသားတွေရှိပါသေးရဲ့အိမ်လည်းဘသူမှမလာသေးဘူးခွေးရီကြောင်တွေလည်းအလောက်အမြင်ကြီးတက်မဆွဲပါဘူးဟဲ့အေးလေငါလည်းအဲ့ဒါပြောတာနေနေရရွှေ့ပြီးမေ့သွားတာများလားပြန်စဉ်းစားကြည့်ပါဦးကကျမလေးနေရာမရွှေ့ရဘူးတော့ထမင်းချက်ပြီးနွားစာလာစင်းနေရပဲဒီညတော့ချမောင်ကျော်နဲ့ပဲမျိုးရတော့မယ်ထင်ရဲ့အသားလေးစားကျင်လို့ဝေးလာပါတယ်ဘဲကလေးကဝခွေးကဆွဲသွားရလည်းမသိဘူးကွာမိမတခါရေမှတ်လောက်အောင်ဆုံးမလိုက်မယ်တောင်းလာတယ်ကွာအလုံးမအပြန်ရရေလှူအားကလေးနဲ့ဆွဲယူလာတဲ့အသားတွေနောက်ဝတ်တလို့ပျောက်ချင်းမလားပျောက်သွားတာကြောင့်တောင်းလာအလွန်ဒေါပွားသွားတယ်သူတို့မှလင်မယားနှစ်ယောက်နဲ့တူလာသား၍တားငယ်တယောက်သားရှိရဲ့ရွက်ကြလာတော့အဲ့ဒီကိစ္စကိုမမေ့ပျောက်ပျောက်ဖြစ်သွားကြရဲ့တားငယ်လီမှာငိုလဲမငိုတတ်ပဲအစင်အတိုင်းပြူးကျင်စူရဲသောမျိုးလုံးလို့နဲ့ကြည့်နေတတ်တယ်လို့ဆိုရင်လေနှိုးကိုတအားကိုက်ဆွဲဖြစ်တယ်တားငယ်လီသူတို့ဘွားရဲ့ရောက်လာချိန်ကစပြီးသူတို့နေမယားနှစ်ယောက်လုံးဖျားတရားကိုမမေ့ပျောက်ပျောက်ဖြစ်လာတယ်အိမ်ဖျားအိုးစင်ရှိပန်းသူဟာမီးမြိုက်လျင်လောင်မဲ့သဘော၆သွေးလျက်ရှိရဲ့သို့တော့လင်းမယားနှစ်ယောက်လုံးဖျားပန်းလဲဖို့စိတ်ထင်းမရှိကြပေတားငယ်လေးကသုံးသာသာအရွယ်ပင်ရှိသေးပေမဲ့အစားအနောကြီးရဲ့ခဏခဏနူတောင်းတဲ့အင်းအဲလောက်ခါအတန်အူကြီးနဲ့ငိုလျင်ခင်ညိုခမားနိုးလန်ကတိုက်ရမည်ကြိုက်ကြိုက်ဆွဲတက်တဲ့သားကိုနိုးတိုက်ရန်လန့်နေမည်တနည်းရောကိုလာတောင်းအလောက်ကပြန်လာစဉ်ချက်သားတွေနဲ့တွေ့ရကြောင်းရှင်အောင်တချမ်းဝဲခဲ့လိုက်တယ်အရင်ကမစားလိုက်ရတဲ့အသားအစာယခုညတဝစားမယ်လို့ကြံရင်အိမ်ပြန်ခြေလန်းလို့တွန့်နေရဲ့အိမ်ရောက်တော့ဇနီးဖြစ်သူကိုမိမကြီးမိမကြီးဒီညဘာရင်ချက်ဖို့ပြက်နေလဲဟိဒီမှာယောက်ျားစက်သားဝင်လာတယ်မိမရဲ့ special လက်ရည်လေးနဲ့ချက်ဟိအိမ်လူစုကအိုးတဲကိုထည့်ပေးလိုက်တယ်စီပီချက်ရင်အောင်ကြီးဟာတပိတာခံရှိတယ်ရှိခဲ့တဲ့တာမရှိရကြောင့်အနက်နက်မှဆိုးသဖြင့်အကုန်လုံးချက်ထားလိုက်တယ်။ပြီးမှမနက်အတွက်ဖယ်ထားလိုက်မယ်။ချက်ပြုတ်ပြီးစီရောလင်းမယားနှစ်ယောက်ငြင်းရင်ရှက်ရင်စားတော့ကြတယ်။အင်းကောင်မစားရသည်မှာကြာပြီဖြစ်တာကြောင့်တပကံပြီးတပကံထည့်စားကြတာကြောင့်ဘိုက်တင်းသွားကြပြီးစောစောအေးရဝင်ခဲ့ကြတယ်။မနက်စာအတွက်ပိုနေတဲ့ချက်သားဟင်းကိုတော့ကျောင်းအိမ်နဲ့တီချာထည့်သိမ်းထားလိုက်တယ်။အမဲသားတို့ကလို့ထပ်ပြောက်သွားမှစိုးသောကြောင့်ဖြစ်တယ်။ခင်ညိုတယောက်ထမင်းချက်ပြီးညကချက်ထားတဲ့ဟင်းကိုနှွေးရန်ကြောင်အိမ်ထဲကိုကြည့်လိုက်ရ။ဟင်းမှာတတုံးမှမရှိတော့ဘူး။တေးကြရန်မီးထိုးကြည့်လိုက်တော့လေပေးနေသောခွက်မှအပဘာဆိုဘာမှမရှိတော့ဘူး။ထို့အခါအိမ်နေရဲ့ခင်မုန်းတဲ့အာကိုတောင်းကတော်ကိုတောင်းပါရဲ့ညကရှင်ထမင်းနေပါရဲ့ထစားသည်လား။အိမ်ရထမကိုတောင်းသားကလည်းအဲ့ချင်မူတူတဲ့နဲ့အာမိမရဲ့ပေါပေါရှာရှာကွာငါနင်းနဲ့ညအတူစားကြတာလေနင်းနဲ့စာငါမစားဘူးလားလေနင်းအသိရသားနဲ့ကိုရှေ့မညာနဲ့တော့ဒါဆိုညကကျောင်းအိမ်နဲ့ကျမတေးချထည့်ခဲ့တဲ့ချက်သားဟင်ဘာလို့နင်းနဲ့မှမကြမ်းတော့တာလေအိမ်တန်ကိုကြတော့ကိုတောင်းသားဟာချက်ချင်းထလာပြီးဘာကွာမိမအသားဟင်ပြောက်ပြန်ပြီလားနှစ်ခါရှိပြီဘယ်တော့စားကလာစားပြန်လဲမှန်ပြစမ်းမိမအဲ့လိုဆိုကမိမကင်ထားတဲ့ချက်သားပကံကိုတီးလိုက်တယ်။ဘာကောင်လဲကွာအယိုးရင်းမှမကြမ်းမျိုးလိုက်တာများငတ်ကြီးချလိုက်တာ။ဦးတောင်းကဒီကိစ္စကိုမိမအထင်သိမ့်မျိုးတော့ဘူး။မိမကဘလို့ထင်လို့လဲ။ယောက်ျားခိုးစားရထင်လို့လား။မဟုတ်ပါဘူး။မိမထင်တာမိမတော့အိမ်မှာတခိုးကန့်နေသလားလို့ပါ။ဟာမိမရာတခိုးဆိုတခြားဟာပဲခိုးမှာပေါ့။ဟင်းကြီးကိုခိုးစားပါမလားကွာ။ဦးတော်ရှင်းရလေ။ငတ်ကြီးချနေတဲ့တခိုးနေမှာပေါ့တော့။မသိတော့ကွာမနှက်စားဖို့ဟင်းတကူကိုစီစဉ်လိုက်ကွာအလုတ်ကတော့ရအောင်မယ်ချုံနေဖို့ခရယသီးနှက်ဖြစ်စားလိုက်ရတယ်နောက်ထပ်အနေငယ်ကြတော့အိမ်မှာအသားဟင်းချက်စားကြပြန်တယ်ထုံးစံအတိုင်းခြံထားတဲ့ဟင်းတို့ပျောက်သွားပြန်တယ်တစ်ခါလည်းမဟုတ်နှစ်ခါလည်းမဟုတ်တာကြောင့်နေမယားနှစ်ယောက်လုံးတိတ်တဆိတ်တခိုးထောင်ပန်းရန်တိုင်ပင်လိုက်ကြတယ်ဦးစွာအသားတပိတ်သားကိုချက်ကကြောင်အိမ်ထဲကိုတေးချတော့ခတ်တင်းထားလိုက်တယ်ညမှာအိတ်ချင်အောင်ဆောင်ပြီး
นู่จ้าเรื่องนี้ตะโคทางพันจ้าเรอสาวไว้มาเจนี่มาดูเลยตะกางเชียมารอทูจ้ามุดคู่ซาเดนไรเจ้ามามีวิโรเนียวเจ้ามาเอ็นี่ลาดาอยู่ตาลีฮะลงลงลงเนี่ยท่าลาบีเจ้าเชจิกาเกรงเอาตัวเซนตัวเรเลมียานียวฮะแล้วท่าเช้าเนี่ยตั้งเงาจิกาแอนอาเต็นตัวเรมาอมีเอาแล้วกูไก่ท่าเลยยารีจีเนี่ยไม่ตั้งเงาฮะ อาตาเห็นตั้งท่าอย่างเจ้าเอซิโก้ดันแลนเจนแลนตัวเรเจ้าเอซิโก้ยังเห็นอาปอกูมอจีบีเจ้าเอ็งอาเกาเตะเด้แค่ท่าเรตตอกเล่าอาและคลีเน่เช่าเช่าลูกเขาลีตอกเล่ากะอาเจนป่วยตัวเรตอกป่วยเน่ตอกเล่ากูเพบีเทม่าอาตาพักงานจีโก้สวยอยู่กะและเตเต้เพียงอาบาดียาจงวีจงวีซาลีเร่ตัวเป็นมาปังตีเอคลีฮะ อาตาเห็นจงสาระกว่ามีเนาะเขียนอยู่มาอาตามีอาจจะเสียดตรงนี้เอาเจ้าเล่ามีเอตะโคกูเชื่อเล่นเล่นมีอย่าเอามีช่องเขียนมีดอมีมีกูกูเป็นอพยพเดนเอมีเอคลิงเงาอาตาเห็นกูเจ้าเสียงสาบีโอบุลานี่หาใจเมย์ประกันกูเปลี่ยนทางไหนไปเจ้าเองจะกากูไปค่ะต่อคดีปีโอเอียชิอากูเปลี่ยนอะไรตอนนั้นเขียนอยู่มาให้มาเปลี่ยนเองนี่ไป ยาลงกูเจ็บไปทางไหนเดไอยากูยาวดอคลิงเหรอตัวนี้เอาเนี่ยน่ะอาจจะเชื่อสิ่งงงที่ไหนไปตัวนี้เอาจะมาเปลี่ยนเองนี่เลยทุนยาผู้ตอนนารุเลมียาเนี่ยเอาสิโลมูมีเนี่ยเลี้ยงสุดดาวนี่มีอะไรมันเอายาวดอเลมียาเนี่ยเอาซอจีทับไปผู้ยี่เกย์เองกูแต่จะมาแม่ลากันไหนเดมันเอาซอพี่ตาจ้าผู้ยี่เกย์ก็ไอยามาไม่ชาติไป พ่อยี่เกย์มีเกย์มาเอ็มมี่เลยด่าจุยอะไรอ๋อเราจะจีชิลาเลยตัวเลมียาโกเจลี่มาเอ็มมี่ก็สิบีเฮ้ตอนนั้นเขียนอยู่ซอจีบารีพี่อายพี่ยาพี่นี่จะอะไรกูยี่จีรู้ว่าเอ็มมี่เอ็มมาอยู่เกย์ลีมาชาติอยู่ละโนบีบ่าวตัวกูนี่จ้องสิฮัชิลูว่าเอ็มบอกว่าเนื้อจีอะไรมาตัดตาเลยด่าข้าราชการงาตาหัวตัวนู้นเลยเอ็มเอ็มดูสูงก็เอ็มบอกว่าจัดตัวเลย ยังเส้นอะไรมาอยู่เกลี่ยปลาอะไรพอพี่ลาจ้าเลยอุล่าเจ้าอย่ามาเชื่อเงาดูเย่อุรุเยตาเลยมุมมันแม่พี่นี่ลูกกูยิ้มไปบ้างไปลูกอุล่ารู้ตากะลาตาพี่เป็นสิ่งที่เลยไปลูกมุมมันแม่เลยที่ลูกว่าอุรุตากะยันยันโซอาตาเห็นวิคุคุซาลูกว่าปีรอตุกุจิฮาราลูเนมจูมาเก้าสัวตะเก้าลูเว่พี่เอ็งเนี่ยจะตั้งท่าอะไรด่ะพี่เอ็งพี่เลมียานี่เอาลู เราจะเอามาลงดูพี่ตัวจ้าเลยฮ่าท่าสูอุรุตามาบลูเลวินปูนี่ยามีที่ลูกตัวมันโอเคอุรุยังเปลี่ยนตัวเนี่ยจะดีเซลีมาอยู่ตัวดีเซลกูจะเปลี่ยนมาตัวไปแม้เขียนอยู่เช่นนั้นมาลูทาร์ไลไปลูเลยเช่นเดียวจะเอ็บเปลี่ยนตัวเลยไหมเปียชักกูไปจะนอนไล่หลังกันไหมพี่อ๋อเอ๊ะอาสูจะรู้ยังเปลี่ยนไหมตีจะบอกหลังกันเนาะดูเลยไอ้ลูกสูงก้าไอ้กูยังเปลี่ยนตัวไป มาวิเกะมาเรตันจู่ลงไหลเดแกงกางทำมาซานเอปลุเล่มาโนเทวีจอรอเร่ลิงทาบียากาเกย์สากุเลมียาเนียวมาตีจีเอาสังกานีไหลเดปลุเล่หาโนลาเลอตันโอจินเฮงูนีเดขินโยเลอันเจบีชาเอาโนไตชาไหลเดปลุเล่หาโนอาไกเซบีสุเร่ขณะจารอเอปิอตัวเล่มาวิเกะเล่มาเจ้าจัตุ เจ้าจ้าตาลิงอาอยากกูขอลาเกย์ทว่าเองกูยาวดอเลยไอเทม่าเสียพี่ตัวพอตัวเราอยู่อาทบีไอเจ้าเสียหน้าจะเข้มไม่ยอมจ่ายเลยบีที่เองวิ่งเจ้ามาชินีมาเก้าสัวนานาบอกว่าหูเดียวงาอเมย์ไม่ยอมเช่นมาเล่าช้าหน่อยสิยาอุตุรอจีเอเล่เอาแขนนับลุงยี่นาเลยที่เองจู่มาชินีตัวปลุลีอาในนี้ยามามกุญยางาเสียอุตุรอเยอเมย์งาจีเกย์เยอเมย์ ชอบตัวเอ็มยี่เปลี่ยนอะไรเลยเลยไม่ได้เพ่ป้าเว้นเจนสีเต็มเปลี่ยนยาเชิงชูตัวเลยเก๋ปลุลีโน้มลางเก๋เจนแล้วอู้มูชิวยาวเลยก็เต็มยังคงหัวเตะเก๋เมียเมียเจ้ามีชีวิตไอ้ลูกสุก้าอู้ตั้งหน้ากูรายคลีกูชีตัวใครไหนเด้เต็มยังตัวยาวดอเตรนเตรนอาเข้าเววดูสิไหนเด้ปีเย่สี่เย่เล่าทารีแต่ตีจ้ากูเท่าไหร่ปีจ่อตีจ้าอยู่ปีคลีกูน่าไปไปไหนบ้าเมียเมีย ไอ้ลูกสุก้าปาลาเรียกจ้าตารุอาท้าปีไล่ตัวเลยจะยาวมาไม่ช่วยสิเลยปลุลีฮะอพยพเกินเสน่ห์คลีที่ยาวประมาณ
ne chai sa imo ja le ye. Sho, da yu bi khong le ba so. Blu le no la he, bdu ma nai no ma mho phu no. Ai lo su lai ma, se me chang a pye thu tha de lu ti yak ga, mao yi ge than ga da ko yu lai bi. A khen phyu phyu paw ma, ait sat ni de khle nge ko, myet lo a song mai bi khau cha lai de ye. Khle nge ha a tan o ji ne, ta cha nya ngu lai bi, a tan thwat twa do de. U taung da ma Mimi yin tui li a ta na do li, nya ga a phit chao, sait pyan tin tha lai de. Khle nge a twin na na tu tha de, twin na twin ne ko myauk khain lai de. A chao ma blu nge ha, khan na ko pyan sat bi, pyan tha la ma so do chang phit de. A long pi si do ro, u taung da ru ain ko pyan la bi, phaya ban le khain lai de. Ain ma pyei ti a yut phat yan le, ma tha lai de. Thain chou a mai pyan tha de tu nya le, pyan le lut pi lai de. Nya yau do khin yu ha, ain ma su mat ni le. Khmyar ro la u twa lu da chauk khan lai ya da. Khmyar ro khle ko chauk sa bi. Tu niya ma chauk a sa tho win lai de. Chauk a sa ma ya de khin mo ngain ni yon. Khmyar ro la u twa da. Ma hou yin khmyar ro ni yauk ba. Tu ya long chauk ka sa ma. Khmyar ro la u twa de. Ai lu mat le de. Lo la de kha so chein mya byan ni de. Da chang a chein ma sai no be. Ain go phou ni khun na ba pin bi. ပရိပထန်ရွတ်ဖတ်ပူဇော်လိုက်တယ်။အရင်ချိန်ကစပြီးအိမ်မဆူများလဲမမတ်တော်ပဲရှိနေရော်တယ်။အဆုံးထိနားထောင်ပေးကြတာကျေးဇူးတင်ပါတယ်။အခုဗီဒီယိုလေးကိုကြိုက်နေတဲ့တဲ့ဆိုရင် like and share လုပ်သွားဖို့လေးမမေ့ပါနဲ့ရှင်။